ໂອ້ໂຫ ພີ່ນ້ອງ ສິນຄ້າໄທໄປໄກລະດັບໂລກເນາະພີ່ນ້ອງ, ເຖິງຂະເໝນໄມ່ໃຊ້ ແຕ່ປະເທດລາວນິຍົມໃຊ້ເນາະພີ່ນ້ອງ. ສິນຄ້າໄທຖືວ່າເປັນສິນຄ້າເນາະ ຊິ້ນໜຶ່ງທີ່ດີເລີຍກໍວ່າໄດ້ເນາະພີ່ນ້ອງ, ທີ່ຫຼາຍໆປະເທດເນາະທົ່ວໂລກນິຍົມໃຊ້ເນາະ. ກໍຄືເປັນຄລິບຂອງສາວລາວທ່ານນີ້ທຸກຄົນ ທີ່ໄປເຫັນເນາະ ລົດກ່ຽວຂ້າວຂອງຝັ່ງໄທພີ່ນ້ອງ. ບອກໄດ້ເລີຍວ່າໃນດ້ານເທັກໂນໂລຢີ ໃນດ້ານການອອກແບບນີ້ຄືສຸດຍອດອະລັງການອີ່ຫຼີພີ່ນ້ອງ. ນີ້ແຫຼະເນາະ ສິນຄ້າໄທ ທຳໄມເນາະ ຊາວຕ່າງຊາດ ຫຼືວ່າທົ່ວໂລກຍິນຍອມ ແລ້ວກໍຍອມຮັບເນາະພີ່ນ້ອງ. ຫຼັກໆເລີຍກໍຄືຄຸນນະພາບ. ແລ້ວວັນນີ້ນ້ອງລັດຊິພາພີ່ໆ FC ມາເບິ່ງມາຊົມເນາະພີ່ນ້ອງ ຄລິບຂອງສາວລາວເນາະ ຢູທູບເບີລາວ ນ້ອງຕາຍສາວລາວພີ່ນ້ອງ ທີ່ໄປຖ່າຍເນາະ ຣີວິວລົດກ່ຽວຂ້າວຂອງຝັ່ງໄທທຸກຄົນ, ຊຶ່ງເປັນເນາະສິນຄ້າຂອງປະເທດໄທໂດຍຕົງເລີຍເນາະພີ່ນ້ອງ ວ່າຈະສຸດຍອດອະລັງການຂະໜາດໃດເນາະພີ່ນ້ອງ. ມາເບິ່ງມາຊົມຄລິບວິດີໂອພ້ອມໆກັນເລີຍຈ້າ. ສະບາຍດີ ສະບາຍດີພີ່ໆ FC ທາງຝັ່ງໄທ ແລ້ວກະຝັ່ງລາວນຳເດີຈ້າພີ່ນ້ອງ. ມື້ນີ້ມາພົບມາພໍ້ກັນອີກແລ້ວເນາະ. ເຊິ່ງເລື່ອງລາວມື້ນີ້ເນາະພີ່ນ້ອງ ນ້ອງລັດໄປເຫັນຄລິບເນາະຂອງສາວລາວ ຫຼືວ່າຢູທູບເບີລາວທຸກຄົນ, ນັ້ນກໍຄືຊ່ອງນ້ອງຕາຍສາວລາວເນາະ ທີ່ນຳສະເໜີທຸກຄົນສິນຄ້າໄທທຸກຄົນ, ນັ້ນກໍຄືລົດກ່ຽວຂ້າວຂອງປະເທດໄທ ແລະເປັນສິນຄ້າຂອງຝັ່ງໄທໂດຍຕົງເນາະພີ່ນ້ອງ. ບອກໄດ້ເລີຍວ່າຂ້າງບ້ານ ຫຼືວ່າປະເທດກຳປູເຈຍເນາະ ຄິດຈະແບນສິນຄ້າໄທ ແຕ່ລາວບໍ່ແບນເນາະ. ເພາະວ່າຫຍັງ? ເພາະວ່າສິນຄ້າໄທໄດ້ມາດຕະຖານເນາະພີ່ນ້ອງ ແລະທີ່ສຳຄັນເນາະ ຄົນລາວເຮົານິຍົມໃຊ້ນີ້ຫຼາກຫຼາຍ ບໍ່ວ່າຈະເປັນເນາະ ເຄື່ອງປຸງຕ່າງໆທຸກຄົນ. ແລະມື້ນີ້ນ້ອງລັດກະຊິພາພີ່ໆ FC ມາເບິ່ງມາຊົມທຸກຄົນ ລົດກ່ຽວຂ້າວຂອງປະເທດໄທເນາະ ວ່າຈະອະລັງການຂະໜາດໃດເນາະພີ່ນ້ອງ ໃນດ້ານການໃຊ້ງານ ໃນດ້ານເທັກໂນໂລຢີທີ່ທັນສະໄໝ ທີ່ເພິ່ນປະດິດສ້າງຂຶ້ນມາທຸກຄົນ ເພື່ອອຳນວຍຄວາມສະດວກໃຫ້ຊາວໄຮ່ຊາວນາເນາະ ວ່າຈະເປັນຍັງໄງເນາະ. ກ່ອນອື່ນໝົດ ຂໍອະນຸຍາດເຈົ້າຂອງຊ່ອງນ້ອງຕາຍສາວລາວເດີຈ້າ ທີ່ນຳຄລິບມາຣີແອັກຊັນເນາະ ໃຫ້ພີ່ໆ FC ທາງຝັ່ງໄທໄດ້ເບິ່ງໄດ້ຊົມນຳກັນເນາະ ສິນຄ້າໄທທີ່ໃຊ້ໃນລາວເນາະພີ່ນ້ອງ. ມາເບິ່ງມາຊົມພ້ອມໆກັນເລີຍຈ້າ. ໂອ້ມາຍກອດ ປາດໂທ້ ອ້າຍ ລົງມານີ້ເບິ່ງບາດໜຶ່ງ ສຳພາດແດ່ ສຳພາດແດ່ບາດໜຶ່ງ. ປາດ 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 ພໍ່ແມ່ພີ່ນ້ອງເອີຍ ລົດກ່ຽວເຂົ້າພີ່ນ້ອງ. ອໍ ມາເຂດໃນເມືອງມີຮອດລົດກ່ຽວເຂົ້າເດີພີ່ນ້ອງ. ນີ້ ຕອນນີ້ເພິ່ນກຳລັງຈະໄປກ່ຽວເຂົ້າເນາະ. ດຽວນ້ອງຕາຍຊິຂີ່ນຳເພິ່ນໄປເນາະ ວ່າເພິ່ນຈະ ອັນນັ້ນ ເພິ່ນຈະໄປລົງຢູ່ໃສເນາະ. ນີ້ ລົດກ່ຽວເຂົ້າໄປທາງໜ້າ ດຽວຊິໄປທາງໜ້າເນາະພີ່ນ້ອງ. ປາດໂທ້ ພີ່ນ້ອງເອີຍ ພໍ່ແມ່ພີ່ນ້ອງ. ໂອ້ ອັນນີ້ເພິ່ນຈະເອົາໂຄໂບຕ້າບໍ່? ຈັກແມ່ນໂຄໂບຕ້າບໍ່ ຫຼືລົດດູດ ໂຄໂບຕ້າຫັ້ນແຫຼະ ຂຶ້ນໄປເນາະ. ປາດ ນີ້ ເຂົ້າແຖວທົ່ງໄຮ່ທົ່ງນາບ້ານຈຽງຫົວເນາະພີ່ນ້ອງ. ໂອ້ ເບື້ອງ ປາດ ນ້ອງຕາຍກຳລັງເຄີຍເຫັນເດີພີ່ນ້ອງ. ບໍ່ແມ່ນວ່າກຳລັງເຄີຍເຫັນດອກ ກະເຫັນແຕ່ໃນໂທລະສັບ ບໍ່ເຄີຍເຫັນໂຕແທ້ນະ. ບ້ານນອກອັນນີ້ ນີ້ເນາະ ຜູ້ໃດຢາກກ່ຽວເຂົ້ານີ້ ຈະຈ້າງ ບໍ່ຮູ້ວ່າຈະຈ້າງຈັ່ງໃດ ນີ້ເນາະພີ່ນ້ອງ. ອ້າຍເອີຍ ອ້າຍລົງທາງໃຫ້ນ້ອງແດ່ຕິ. ໂອ້ ລົດກ່ຽວເຂົ້າ ລົດກ່ຽວເຂົ້ານີ້ເພິ່ນ ແນ່ນອນເລີຍວ່າຕ້ອງເອົາມາຈາກໄທເລີຍນີ້ ໂຄໂບຕ້າ. ຂະໜາດລົດນີ້ເບິ່ງປ້າຍເນາະພີ່ນ້ອງ ຍັງພາສາໄທເນາະ. ເພິ່ນສາມາດເອົາໄປແບບນີ້ໄດ້ເລີຍ ເພາະວ່າທາງມັນສະດວກສະບາຍເດ້ແຖວນີ້ ທາງມັນຄັກ. ຈັກວ່າເພິ່ນຊິເອົາຂ້າມໄປພາກນ້ຳບໍ່ຈັກ ຂ້າມໄປບ້ານຂ້ອຍບໍ່ຈັກ. ດຽວຊິເບິ່ງວ່າເພິ່ນຈະຈອດຢູ່ໃສເນາະພີ່ນ້ອງ. ອັນນີ້ກໍຈະເປັນທາງເນາະ ເປັນທາງ ແນວໃດວ່າ ນີ້ກໍຈະເປັນເຮືອນນ້າສາວ ສາວລຳໄພເນາະ. ດິນເພິ່ນກວ້າງຂວາງ. ບໍ່ຫານແຊງພີ່ນ້ອງເອີຍ ຢ້ານ ຢ້ານຕົກຖະໜົນ. ຽວໄປເບິ່ງວ່າເພິ່ນຈະຈອດຢູ່ໃສເນາະ. ນີ້ເນາະພີ່ນ້ອງ ປາດໂທ້ ແມ່ນ ປາດ ພີ່ນ້ອງ ໂອ້ ນີ້ນະ ໂອ້ໂຫ ໄປຂີ່ນຳໄວ້ ປາດ ພີ່ນ້ອງ ລົດກ່ຽວສວນກັນ ໂອ້ ລົດກ່ຽວເຂົ້າສວນກັນ ປາດ ໂອ້ my god ໂອ້ my god ເຮີ ບໍ່ທຳມະດາເດ້ ບ້ານເມືອງຂ້ອຍນີ້ກໍໄດ້ ປາດ ພີ່ນ້ອງ ຈອດ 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 ໂອ້ ປາດ ພີ່ນ້ອງ ໂອ້ຍ ລົດກ່ຽວສວນກັນເນາະ ໂອ້ ລົດກ່ຽວເຂົ້າສວນກັນ ພີ່ນ້ອງ ອັນນີ້ແມ່ນເພິ່ນຫຼີກທາງກັນເນາະ ໂອ້ ໂອ້ ເອົາລົດອັນນີ້ກ່ຽວເຂົ້າ ປາດ ພີ່ນ້ອງ ໂອ້ ຮະ ບໍ່ແມ່ນຂ້ອຍ ອະນຸຍາດຖ່າຍແດ່ບາດໜຶ່ງ ຢ່າພາໄປ. ນີ້ເນາະພີ່ນ້ອງ ໂອ້ my god ປາດໂທ້ ອ້າຍ ລົງມານີ້ເບິ່ງບາດໜຶ່ງ ສຳພາດແດ່ ສຳພາດແດ່ບາດໜຶ່ງ ອັນນັ້ນ ໂອ້ ສະບາຍດີອ້າຍ. ສະບາຍດີ. ອັນນັ້ນຊິໄປກ່ຽວໃສເນາະນີ້? ຊິໄປກ່ຽວຢູ່ບ້ານດູ່ພຸ້ນ. ປາດ ລົດນີ້ແມ່ນຊື້ມາແຕ່ໄທບໍ່? ແມ່ນ. ຂອງໄທໂດຍສະເພາະເນາະບໍ່ ລົດນີ້? ຂອງໄທແຫຼະນີ້. ຂອງໄທຂອງແທ້ໂດດເນາະ. ແມ່ນ. ປາດ ໄປກ່ຽວດ້ານໜຶ່ງນີ້ ຄິດສອບຈັກບາດ? ຄິດຈັ່ງໃດ? ຄິດເງິນຈັ່ງໃດກ່ຽວເຂົ້າ? ສອບໜຶ່ງ 45,000. ສອບ 45,000 ເນາະພີ່ນ້ອງ ກໍຈະແມ່ນເພິ່ນເອົາຄ່າກ່ຽວນີ້ເອົາເປັນສອບ ສົມມຸດວ່າ 100 ສອບເນາະ ກະຖືກ 4 ລ້ານ 5. 4 ລ້ານ 5 ເນາະພີ່ນ້ອງ ໄດ້ 100 ສອບເນາະ ແມ່ນຈະກ່ຽວເອົາເປັນສອບເລີຍ ໄດ້ເທົ່າໃດເພິ່ນກໍໄລ່ເອົາເປັນສອບແມ່ນບໍ່ອ້າຍ? ແມ່ນ. ມາຣີວິວໃຫ້ແດ່ ມາອັນນີ້ໃຫ້ແດ່ ປາດ ລົດນີ້ແມ່ນຊື້ມາໄດ້ຈັກປີເນາະ? 2 ປີເດ້. 2 ປີນະ ໂອ້ ຄັກແທ້ວະ ຂ້ອຍຢາກລອງຂຶ້ນເດ້ ປາດ ພີ່ນ້ອງ ບ້ານເຮົານີ້ກໍລົດກ່ຽວເລີ່ມຫຼາຍແລ້ວເນາະອ້າຍເນາະ. ແມ່ນໆ ຫຼາຍແລ້ວເດ້. ໂອ້ ກະຢາກຝາກເຖິງຫຍັງທີ່ພວກເຂົາວ່າບ້ານເຮົາບ້ານນອກ ແລ້ວກະບໍ່ມີລົດກ່ຽວເຂົ້າຫັ້ນນະ ມີແຕ່ວ່າໃຫ້ມາເບິ່ງເອງເນາະ. ເອີ ມີແຕ່ວ່າໃຫ້ມາເບິ່ງເອງ. ເອີ ໃຜສົນໃຈກໍຕິດຕໍ່ໄດ້. ຕິດຕໍ່ທາງໃດລະ? ຕິດຕໍ່ທາງເບີໂທຫັ້ນແຫຼະ. ເບີໂທ ໂອ້ ໂອເຄ ໂອເຄ ນີ້ເນາະພີ່ນ້ອງ ປາດ ຂອງແທ້ເດນີ້ ນີ້ ການຍົກຫົວກ່ຽວເພື່ອທຳການຕວດສອບ ຫຼື ປັບຕັ້ງ ຕ້ອງປົດຊຸດດັອກກະບອກມາໄວ້ທີ່ຕຳແໜ່ງດັອກຫົວກ່ຽວ ຕົກລົງ ຢ່າພ້າວຕິ ໂອ້ຍ ຊິທຳຫົວກ່ຽວ ຕົກລົງທັບໄດ້ ປັບຕັ້ງໄມ່ມີໃຫ້ມີຊ່ອງວ່າງລະຫວ່າງຊຸດດັອກກະບອກກັບກະບອກສູນ. ໂອ້ my god ຂອບໃຈເດີ ເດີ ຂອບໃຈຫຼາຍໆ. ໂອ້ my god ໂອ້ my god ປາດ ພໍ່ແມ່ພີ່ນ້ອງ ພໍ່ແມ່ພີ່ນ້ອງ ໂອ້ ມື້ນີ້ກໍຖືວ່າອ້າຍລາວໃຫ້ສຳພາດ ກໍດີໃຈຫຼາຍເນາະພີ່ນ້ອງ ເພາະວ່າເຮົາກໍຂີ່ມາກໍໄດ້ຖ່າຍ ອັນນັ້ນໄປໃສເນາະນີ້? ແມ່ນໆ ນີ້ໆໆ ບໍ່ແມ່ນເພິ່ນຊິມາເອົາອ້າຍໄປກ່ຽວແລ້ວບໍ່ນີ້? ເອົາໄປກ່ຽວນາເຈົ້າບໍ່? ໄປກ່ຽວນາເຈົ້າບໍ່? ລົດເຈົ້າບໍ່? ໂອ້ຍ ພີ່ນ້ອງ ປາດໂທ້ ຍັກໃຫຍ່ ຍັກໃຫຍ່ ຕັ້ງແຕ່ເກີດກໍບໍ່ເຄີຍພົບເຄີຍພໍ້ເດ້ພີ່ນ້ອງ ກໍເຄີຍເຫັນແຕ່ໃນໂທລະສັບເນາະ. ໂອ້ຍ ມາມື້ນີ້ດີໃຈຫຼາຍພີ່ນ້ອງ ໃຜຊິວ່າບ້ານນອກກໍຢ່າເນາະ ແຕ່ວ່ານ້ອງຕ້າຍກໍກຳລັງເຄີຍເຫັນອະດີພີ່ນ້ອງເອີຍ. ໂອ້ my god ແມ່ໃຫຍ່ລາວກໍເບິ່ງຂະໜາດເນາະ ນີ້ລາວກຳລັງຖ່າຍຢູ່ກອງເຟືອງເນາະ ນີ້ ໄປ ພີ່ນ້ອງ ດຽວຊິຖ່າຍບັນຍາກາດໃຫ້ເບິ່ງເດີເນາະ. ນີ້ ອັນນີ້ກໍຈະເປັນທາງເຂົ້າບ້ານນ້ອງຕ້າຍເດີຈ້າ. ນີ້ເນາະພີ່ນ້ອງ ຫຼັງຈາກມາຮອດນີ້ ນ້ອງຕ້າຍກໍຈະເຫັນເພິ່ນຕາກເຂົ້າເນາະ ແຕ່ວ່າກ່ຽວໄວ້ແລ້ວເພິ່ນຕ້ອງຕາກເດ້ ເອົາລົດກ່ຽວມັນບໍ່ແຫ້ງເນາະ ມັນບໍ່ຄືເຂົ້າເຮົາຕາກໃຫ້ມັນແດດ ຕາກໃຫ້ມັນແດດ ແລ້ວກໍອັນນັ້ນຫັ້ນນະ ແລ້ວກໍມັດເອົາຫັ້ນນະ. ຖ້າວ່າຜູ້ໃດຢາກສຳບາຍເນາະພີ່ນ້ອງ ສະດວກສະບາຍກໍນີ້ ສາມາດເອົາລົດກ່ຽວໄດ້ເນາະ ນີ້ ອັນນີ້ກໍຈະເປັນເສັ້ນທາງເນາະ ເສັ້ນທາງເຂົ້າເມືອວັດ ຫຼືວ່າອັນນີ້ ນີ້ເພິ່ນກໍປູຕາມທາງນີ້ແຫຼະເນາະພີ່ນ້ອງ ນີ້. ໂອ້ໂຫ ພີ່ນ້ອງ ໄດ້ດູໄດ້ຊົມດ້ວຍກັນແລ້ວເນາະ ນີ້ແຫຼະທຸກຄົນ ຄືສິນຄ້າໄທເນາະ ທີ່ໄດ້ມາດຕະຖານເນາະ ແລະ ເປັນທີ່ຍອມຮັບຂອງຊາວໄຮ່ຊາວນາເນາະພີ່ນ້ອງ. ບອກໄດ້ເລີຍວ່າລົດກ່ຽວຂ້າວຂອງປະເທດໄທນີ້ໃຊ້ດີໃຊ້ຄັກເນາະ. ເພາະວ່າຫຍັງ? ເພາະວ່າຊ່ວງນີ້ເນາະ ໃນຍຸກປັດຈຸບັນນີ້ ປະເທດລາວເຮົາກໍນຳເຂົ້າເນາະ ລົດກ່ຽວເຂົ້າ ເພື່ອອຳນວຍຄວາມສະດວກໃຫ້ກັບຊາວໄຮ່ຊາວນານີ້ຫຼາຍພີ່ນ້ອງ. ເພາະວ່າຫຍັງ? ເພາະວ່າມັນສະດວກສະບາຍເນາະ ກ່ຽວປຸບປັ່ນປັບເນາະພີ່ນ້ອງ ເສັດຈົບໃນລົດຄັນດຽວເລີຍເນາະ. ອັນນີ້ຄືສິນຄ້າຂອງປະເທດໄທເນາະ ທີ່ຄົນລາວນິຍົມໃຊ້ນີ້ຫຼາກຫຼາຍ ບໍ່ວ່າຈະເປັນເຄື່ອງຍົນຕ່າງໆເນາະ ຄືລົດເນາະ ລົດທີ່ຄົນລາວເຮົານິຍົມໃຊ້ນີ້ກໍຈະເປັນແບຣນຂອງສິນຄ້າໄທໂດຍຕົງເນາະ ບໍ່ວ່າຈະເປັນລົດກະບະ ວີໂກ້ຕ່າງໆເນາະພີ່ນ້ອງ ຫຼາກຫຼາຍເນາະ ບໍ່ວ່າຈະເປັນສິນຄ້າທີ່ນຳສົ່ງເນາະ ໃນຮ້ານຄ້າຕ່າງໆ ທຸກຄົນ ເຄື່ອງປຸງ ເກືອ ແປ້ງນົວນີ້ ຄືບອກໄດ້ເລີຍວ່າ ລ້ວນແຕ່ເປັນສິນຄ້າໄທນີ້ເກືອບ 90% ໃນລາວເນາະ. ນີ້ແຫຼະທຸກຄົນ ເຖິງປະເທດຂະເໝນຈະແບນ ແຕ່ຄົນລາວນີ້ບອກໄດ້ເລີຍວ່າບໍ່ແບນເນາະ. ເພາະວ່າຫຍັງ? ເພາະວ່າສິນຄ້າໄທນີ້ມັນໄປໄກລະດັບໂລກ ແລະ ເປັນທີ່ຮອງຮັບເນາະ ແລະ ມີ ອຢ ຈົດແຈ້ງເນາະ ຄວາມປອດໄພສູງພີ່ນ້ອງ. ນີ້ແຫຼະເນາະພີ່ນ້ອງ ຖ້າຫາກວ່າເນາະ ເປັນເຄື່ອງຈັກຂອງຕ່າງປະເທດ ຢ່າງເຊັ່ນ ຈີນ ຫວຽດນີ້ ກໍບອກໄດ້ເລີຍວ່າຄົນລາວເຮົານີ້ບໍ່ນິຍົມໃຊ້ເນາະ. ເພາະວ່າຫຍັງ? ເພາະວ່າມັນແຕກຕ່າງເນາະ ຄຸນນະພາບ ແລະກະການໃຊ້ງານນີ້ມັນແຕກຕ່າງກັນທຸກຄົນ. ຄືເຄື່ອງຈັກເນາະ ບໍ່ວ່າຈະເປັນມໍໄຊຂອງປະເທດໄທນີ້ ບອກໄດ້ເລີຍວ່າຄົນໃນບ້ານໜອງລັດນີ້ກໍນິຍົມໃຊ້ ແລະກະລ້ວນແຕ່ຊື່ນຊອບເນາະພີ່ນ້ອງ. ເພາະວ່າຫຍັງ? ເພາະວ່າຄວາມທົນທານ ຄວາມແຮງຂອງເຄື່ອງຍົນທີ່ຄົນໄທເຂົາຜະລິດນີ້ ບອກໄດ້ເລີຍວ່າຄົນລາວໃນບ້ານໜອງລັດນີ້ຍົກໂປ້ໃຫ້ເລີຍທຸກຄົນ. ລົດຫວຽດ ລົດຈີນນີ້ກະຖາມວ່າດີບໍ່ ມັນກະແລ້ວແຕ່ຄົນມັກເນາະ ແຕ່ສຳລັບນ້ອງລັດແລ້ວກໍຖືວ່າສິນຄ້າໄທນີ້ຄືອັນດັບໜຶ່ງເລີຍ. ໃນບ້ານນ້ອງລັດນີ້ຄືນ້ອງລັດເຫັນເນາະ ກໍຄືມໍໄຊ ບໍ່ວ່າຈະເປັນເນາະ ລົດຍົນຕ່າງໆນີ້ ກໍຄືເປັນຂອງປະເທດໄທໂດຍຕົງເລີຍ ກໍຄືແບບຫຼາຍແຮງເນາະພີ່ນ້ອງ. ເອົາລະເນາະທຸກຄົນ ສຳລັບຄລິບນີ້ນ້ອງລັດກໍພາພີ່ໆ FC ມາເບິ່ງມາຊົມທຸກຄົນ ລົດກ່ຽວຂ້າວຂອງປະເທດໄທ ຫຼືວ່າສິນຄ້າໄທໃນລາວເນາະພີ່ນ້ອງ. ສຳລັບຄລິບນີ້ນ້ອງລັດຂອບຄຸນຂອບໃຈພໍ່ແມ່ພີ່ນ້ອງເດີ ເຈົ້າທີ່ເຂົ້າມາຮັບຊົມຄລິບນ້ອງລັດເນາະ. ຝາກພີ່ໆ FC ກົດຕິດຕາມ ກົດໄລ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປເດີຈ້າ. ສຳລັບຄລິບນີ້ຂໍຕົວລາໄປ.